ಶ್ರೀ ವಾರಾಹಿ ಸ್ತೋತ್ರಗಳಲ್ಲಿ ಶ್ರೀ ತಿರಸ್ಕರಿಣೀ ಧ್ಯಾನಂ. ಮುಕ್ತಕೇಶೀಂ ವಿವಸನಾಂ ಸರ್ವಾಭರಣಭೂಷಿತಾಂ ಸ್ವಯೋ ನಿದರ್ಶನೋನ್ಮುಹ್ಯತ್ ಪಶುವರ್ಗಾಂ ನಮಾಮ್ಯಹಂ. ಶ್ಯಾಮವರ್ಣಾಂ ಮದಾಘಾರ್ಣನೇತ್ರತ್ರಯಾಂ ಶಿವಾಂ ಕೃಷ್ಣಾಂ ಬರಾಂ ತಥಾ ಖಡ್ಗಂ ದದತೀಂ ಚ ಭುಜದ್ವಯೇ. ದ್ವಾಭ್ಯಾಂ ಮನೋಹರಾಭ್ಯಾಂ ತು ಖರ್ಜೂರಕುಂಭಧಾರಿಣೀಂ ನೀಲಾಶ್ವಸ್ಥಾಂ ಪುರೋಯಂತೀಂ ನೀಲಾಭರಣಭೂಷಿತಾಂ ನೀಲಮಾಲ್ಯಾದಿವಸನಾಂ ನೀಲಗಂಧಮನೋಹರಾಂ ನಿದ್ರಾಮಿಷೇಣ ಭುವನಂ ತಿರೋಭವಂ ಪ್ರಕುರ್ವಂತೀಂ ಖಡ್ಗಾಯುಧಾಂ ಭಗವತೀಂ ಭಕ್ತಪಾಲನತತ್ಪರಾಂ ಪಶುನಿರ್ಮೂಲನೋದ್ಯುಕ್ತಾಂ ಪಶುತರ್ಜನಮುದ್ರಿಕಾಂ ನೀಲಂ ತುರಂಗಮಧಿರುಹ್ಯ ವಿರಾಜಮಾನ ನೀಲಾಂಶುಕಾಭರಣಮಾಲ್ಯಾವಿಲೇಪನಾಢ್ಯ ನಿದ್ರಾಪಟೇನ ಭುವನಾನಿ ತಿರೋದಧಾನ ಖಡ್ಗಯುಧಾ ಭಗವತಿ ಪರಿಪಾತು ಸಾ ನಃ. ಮೇಘಶ್ಯಾಮರುಚಿಂ ಮನೋಹರಕುಚಾಂ ನೇತ್ರತ್ರಯೋದ್ಭಾಸಿತಾಂ ಕೋಲಾಸ್ಯಾಂ ಶಶಿಶೇಖರಾಮಚಲಯ ದಂಷ್ಟ್ರಾತಳೆ ಶೋಭಿತಾಂ ಬಿಭ್ರಾಣಾಂ ಸ್ವಕರಾಂಬುಜೈರಸಿಲತಾಂ ಚರ್ಮಾಸಿ ಪಾಶಂಸೃಣೀಂ ವಾರಾಹೀಮನುಚಿಂತಯೋದ್ಧಯವರಾರೂಢಾಂ ಶುಭಾಲಂಕೃತಿಂ ವಿದ್ಯುದ್ರೋಚಿರ್ಹಸ್ತಪದೈರ್ದಧಾನ ಪಾಶಂ ಶಕ್ತಿಂ ಮುದ್ಗರಂ ಚಾಂಕ್ಷುಷಂಚ ನೇತ್ರೋದ್ಭೂತೈರ್ವಿತಿರ್ಹೋತ್ರೈಸ್ತ್ರಿನೇತ್ರ ವಾರಾಹೀನಃ ಶತ್ರುವರ್ಗಂ ಕ್ಷಿಣೋತು. ಓಂ ಶ್ರೀ ವಾರಾಹಿ ದೇವ್ಯೈ ನಮಃ. ಧ್ಯಾಯಾಮಿ. ನಮಸ್ತೆ ದೇವಿ ದೇವೇಶಿ ನಮಸ್ತೆ ಈಪ್ಸಿತಪ್ರದೆ ನಮಸ್ತೆ ಜಗತಾಂ ಧಾತ್ರಿ ನಮಸ್ತೆ ಭಕ್ತವತ್ಸಲೆ. ರಸಂ ರೂಪಂ ಚ ಗಂಧಂ ಚ ಶಬ್ದಂ ಸ್ಪರ್ಶಂ ಚ ಯೋಗಿನಿ ಸತ್ವಂ ರಜಸ್ತಮಶ್ಚೈವ ರಕ್ಷೇನ್ನಾರಾಯಣೀ ಸದಾ. ರೂಪಂ ದೇಹಿ ಜಯಂ ದೇಹಿ ಯಶೋ ದೇಹಿ ದ್ವಿಷೋ ಜಹಿ ಪುತ್ರಾಂ ದೇಹಿ ಧನಂ ದೇಹಿ ಸರ್ವಾನ್ ಕಾಮಾಂಶ್ಚ ದೇಹಿ ಮೇ.